ཚང་མ་ལ་ཇུ་ལེ། དེ་ནེ་མཚན་པོ་ཅི་ཨིན་ཞུ་ན་དེ་ནེ་དེ་རིང་ང་དེ་ནེ་བོ་སྟོན་ནེ་ཀེ་ལི་ཕོར་ནི་ཡའི་ངོས་ལེན་ཞུ། ཀ་བོ་དེ་ནེ་ཀེ་ལི་ཕོར་ནི་ཡ་དེ་ནེ་འབྲི་གུང་སྐྱོབ་པ་ཆོས་གླིང་ཟེར་ཨིན་ཟེར་དང་ང་ལ་དྭགས་སི་དགོན་པ་ཡོད། དེ་རུ་ཁྱེར་ན་དེ་ནེ་སྒྲུབ་དཔོན་བསམ་གཏན་དང་རྒན་ནོར་བུ་གཉིས་ཀའི་དེ་ནེ་མགྲོན་ཤོག་ཡང་ན་ཨིན་ཝི་ཊེ་ཤན་ཅིག་སླེབས་ཅུག། ཞུས་པ་སང་དེ་ནེ་ང་མེན་པ་དེ་ནེ་ལ་དྭགས་པ་མང་པོ་ཞིག་ག་མགྲོན་ཤོག་སླེབས་སེ་ཡོད། ཀ་བོ་ཚང་མ་ནིའུ་ཡོག་ག་བཞུགས་སེ་ཡོད་ཧ་ལེ། དེ་རུ་དེ་ནེ་འབྲི་གུང་སྐྱབས་མགོན་ཆེ་ཚང་རིན་པོ་ཆེ་མཆོག་དང་དེ་ནེ་སྒར་ཆེན་རིན་པོ་ཆེ་རྣམ་པ་གཉིས་སང་ཕེབས་འདུག། སྐྱོད་པ་སང་དེ་ནེ་ངེད་ཅག་ཚང་མས་དེ་ནེ་ཚིར་ཚིར་ཚིར་ལ་གཟིགས་ས་ཇུ་ལེ། བདུན་པ་རང་ཀེ་ལི་ཕོར་ནི་ཡ་མ་སྐྱིད་པོ་ཡོང་ཞུ། དེ་ནེ་རྒན་ལགས་པ་གཉིས་ཀ་ལ་དེ་ནེ་སྙིང་ཐག་པ་ནེ་བཀའ་དྲིན་ཆེ་ཐུགས་རྗེ་ཆེ་ཟེར་ཅན་ཞུ། དེ་ན་ཙོགས་ལ་དེ་ནེ་ང་ཅག་བསོད་བདེ་ཅན་རིན་པོ་ཆེ་མཇལ་ཆ་སི་གོ་སྐབས་ཐོབ། དེ་ནེ་འཆམ་མཇལ་ཆ་སི་གོ་སྐབས་ཐོབ། དེ་ན་ཙོགས་ལ་དཀར་རྩེ་གླུ་དབྱངས་བཏང་ཆ་སི་ཡང་སྐབས་ཐོབ་ཧ་ལེ།